बोकाटा कि ये चौरा ये तो बुले का वो सेपड़ू रहता उत्तर दिगु रहिया उत्तर कोडे उत्तर क्या कोगडी कि सुकिता एडो एइटा हो एटा उत्तर आ सूर्य जबटू सकाळ आसीबे सेइटा हो उत्तर ना ना बोकाटा हां ना हां बोकाटा हम घरे कोनते एपुडा बोले तमरा सेपुडा अछि सूर्य जबटू आदि मु जानिची छुआ बठू सेइटा हो उत्तर दिगा तू कोन कहू एइटा उत्तर दिगा तमको बड़ बात तो हमें जी जन सब सियाना बेली कि गां सारा पूरा हल्ला हां से कोनते से कथा मु जानते हमें एते सियाना बेली आलू केते ले लॉकडाउन फॉकडाउन है रेट पूरा से चापी देले आलू आलू रेट ऑटोमेटिक बन हमरो आलू लुण रे केते न 22 बस ଯଦି ମୁଁ ଦି ଜଣଙ୍କୁ ବୋକା ବନେଇ ଦିଏ ଦି ଜଣ ଯାକ କାମ ନେବେ। କୁଆଡେ ଯାଇଥିଲ କି ଦୋକାନ ବା କଣ ଆଇଲ ବା ଆରେ ପିଲାଏ ଗାଁ ସାରା କଥା ହୁଅନ୍ତି ତମେ ଭାରି ଚାଲାକି ବୋଲି। ହଁ ତମେ ଜାଣ କି ଆମେ ଚାଲେ କି ପୁରା ସେଇ କଥା ଗାଁ ସାରା କଥାବାର୍ତ୍ତା ହୁଅନ୍ତି ବା। ଆଉ ତମକୁ ଗୋଟେ କଥା ପଚାରି ପଚାରନ ଆରେ ଏ ଆଳୁ ବେଗରେ କ'ଣ ଅଛି କହିପାରିବ? ଯଦି ଆମେ କହିଦେବୁ। ତେଲ ମିଳି ଦେବି ତାକୁ ଗୋଟେ ଲେଜ୍ ଦେବି। ସତରେ ଦବ ସତ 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 ଦେବି ବା ତମକୁ କହିବି। ଦବା ଯଦି କହିବ ନା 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 ଦେବି। ବର୍ତ୍ତମାନ ଆଳୁ ବେଗରେ କ'ଣ ଅଛି ଏ କୁହ। ତମ ସାହି ନିଲୁକୁ ଠାକୁର ମୁଣ୍ଡ ଗଲୁ ଆଳୁ ବେଗରେ କ'ଣ ଅଛି କହି ନେଇ ଗଲୁ। ଆଳୁ ବେଗରେ କଣ ଅଛି ଆମେ କେମିତି ଜାଣିବା କି ସବୁ ଠିକ କଥା କେମିତି କାମ କରିବା ଗୋଟେ ପ୍ରକାର କଥା କହିବୁ ମୁଁ ଗୋଟେ ପ୍ରକାର କଥା କହିବି ଯାହା ବି ତ ଆମେ କୁରକୁରି ଖାଇବା ଆଉ କଣ ଚାକିରି आलू बेग रे अंडा अछि ଆଳୁ ବେଗରେ ପିଆଜ ଅଛି ए कुरकुरी दमो आ ଆଳୁ ଅଛି आलू बेग रे आलू आमे भाउछु अंडा पियाज आ कुरकुरी दबनी आमे तो दी जन जाके बोलला ना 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 ना